དེ་རིང་ངི་ཞག་བཟང་ངི་ཞག་ག་ངའི་བསམ་པའི་ནང་ལ་དྭགས་པ་མི་མང་སེ་ཕི་ཡ་ཡང་ང་ཏང་ཨི་ཏུ་བ་བོར་ཅེས་སི་ཞག་ཞིག་གྱུར་ཏེ་ནོག། ཅི་ཡ་ཞུ་ན་ཚང་མ་ཐུགས་རྒྱུས་སི་ནོག། དེ་ཞག་སེབ་ཊེམ་བར་རི་ཟླ་མཇུག་ག་ང་ཏང་ལ་དྭགས་སི་མི་མང་ཚང་མའི་འཐུས་མི་ཅོས་ཏེ་ཨེ་པེགས་བོ་ཌི་མེམ་བར་ཚང་ང་ཞའི་ཝེ་ཊ་རན་ལི་ཌར་ཚང་ཀ་ལྡི་ལི་ཡ་ཡོངས་པིན། དེ་ཟ་ནེ་གྲྷ་མན་ཏྲི་ཨ་མིད་ཤཱ་སྐུ་མདུན་ནང་མཇལ་ཏེ། དེ་ཟ་ནེ་ཁོང་ང་ཏང་དེ་ཞལ་ཏ་སོང་པིན། མ་ཞིབ་གསལ་ནང་པོ་ལ་དྭགས་སི་ང་ཏང་དོན་རྩ་གུན་ནི་སྐོར་ལ་ཞལ་ཏ་སོང་པིན། ཀ་བོའི་ནང་ལ་དྭགས་སི་མི་མང་སེ་སིགས་ཤེ་ཌུལ་རྒྱ་གར་རི་རྩ་ཁྲིམས་མི་སིགས་ཤེ་ཌུལ་ལི་ནང་བཞིན་ཅི་ཅི་སྲུང་སྐྱོབ་ལ་དྭགས་སི་མི་མང་ཀུན་ལ་དགོས་ཤེས་ཡོད། དེ་སྐོར་ལ་ང་ཏང་ཁོང་ང་ཞུ་བ་ཕུལ་ཀག་ལེ། དེ་ནེ་ཁོང་ངི་ཧིལ་ཀའུན་སིལ་ལི་ཨི་ལེག་ཤན་ཐོན་ཏེ་ད་ཞག་15འི་ནང་ཁུལ་བ་དེ་ནེ་ཡང་ལ་དྭགས་སི་ང་ཏང་མི་མང་སི་འཐུས་མི་ཀུན་ལྡི་ལི་ཡ་བོད་དེ་ཨི་སྐོར་ལ་ང་ཏང་གྲབས་ཅན་མོལ་ཏེ་མོལ་ཏེ་ནོག། དེ་ལ་ནང་བཞིན་དེ་རིང་ང་ཏང་ལ་དྭགས་ནེ་མི་10འི་དེ་ནེ་སྡེ་ཞིག་ཀ་བོའི་ནང་དེ་ནེ་སྐྱབས་རྗེ་མཁན་པོ་རིན་པོ་ཆེ་སྐུ་མདུན་དེ་ནེ་རྒྱ་གར་ང་ཏང་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན། ཅེར་མེན་ཧིལ་ཀའུན་སིལ་ང་ཏང་བཀྲ་ཤིས་ལེ། དེ་ན་ཙོགས་ས་དེ་ནེ་ང་ཏང་ཆོས་ཚོགས་ཚང་མ་ནང་དེ་ནེ་ང་ཏང་ཨེ་པེགས་བོ་ཌི་མེམ་བར་ཀུན་ན་དེ་ཡོངས་ཏེ་ནོག། དེ་དེ་རིང་མ་ཞིབ་གསལ་ཅོས་ཏེ་དེ་ནེ་ཨ་མིད་ཤཱ་སྐུ་མདུན་ནེ་དེ་ནེ་ཀོན་ཕ་རེན་སི་རུམ་མི་ནང་ང་ཏང་མི་ཊིང་སོང་སྟེ་ནོག། དེ་མི་ཊིང་ནང་དེ་བོ་ཐག་ཆོད་ཀྱི་ལ་དྭགས་ལ་དེ་ནེ་ང་ཏང་འདོད་པ་ནང་བཞིན་ཅི་ཅི་སྲུང་སྐྱོབ་དགོས་ཤེས་ཡོད། དེ་བོ་ནན་ཏན་ཅོ་ཅེས་སི་ཕི་ཡ་དེ་ནེ་ཀ་མི་ཊི་ཅིག་ང་ཏང་བཙུགས་ཅེས་སི་ང་ཏང་ཐག་ཆོད་སོང་ལེ། དེ་ཀ་མི་ཊིའི་འགོ་བ་དེ་ནེ་ཇི་ཀྲིཤ་ན་རེ་ཌི་རྒྱ་གར་རི་དེ་ནེ་ནང་བློན་གཞོན་པ་བོ་ཨིན་ནོག་ལེ། ཁོང་གི་འགོའི་ནང་ང་འགོ་བཞུགས་དབུ་བཞུགས་སི་ནང་དེ་ནེ་ང་ཏང་ལ་དྭགས་སི་མི་མང་སི་འཐུས་མི་ཀ་བོའི་ནང་དེ་ནེ་ང་ཏང་མེམ་བར་པར་ལི་མེནཊ་བཞུགས་ཤེས་ཨིན་ནོག། དེ་ནེ་དེ་ནེ་ཀར་གིལ་ནང་ལེ་ཧིལ་ཀའུན་སིལ་ལི་ཅེར་མེན་ཀུན་བཞུགས་ཤེས་ཨིན་ནོག། དེ་མ་ཚད་པ་དེ་ནེ་ཨེ་པེགས་བོ་ཌི་ཕྱོགས་ནེ་ང་ཏང་ཙམ་ཞིག་མེམ་བར་ང་ཏང་ཁག་ཅན་ཆ་ནང་དེ་ཀུན་ང་ཏང་དེ་ནང་ཐུས་ཏེ་དེ་ནེ་ཀྲིཤ་ན་རེ་ཌི་ནང་མཉམ་པོ་དེ་ནེ་ནང་བློན་ནེ་དེ་ནེ་ཡང་ཨོ་ཕི་ཤལ་ཚང་མ་ཐུས་ཏེ་དེ་ཀ་མི་ཊི་ཅོ་ཅེས་ཨིན་ནོག། དེ་ཀ་མི་ཊི་བོའི་དེ་ནེ་ཟླ་གཉིས་སི་ནང་ཁུལ་ང་ཏང་རི་པོརཊ་བཏང་སྟེ་རི་ཀོ་མེན་ཌེ་ཤན་བཏང་སྟེ་ལ་དྭགས་སི་ང་ཏང་སྲུང་སྐྱོབ་ཀུན་ནན་ཏན་ཅོ་ཅེས་སི་ཕི་ཡ་ཅི་ཅི་ང་ཏང་རི་ཀོ་མེན་ཌེ་ཤན་ཆ་ནང་དེ་བོ་དེ་ནེ་ང་ཏང་ཐག་ཆོད་དེ་ཁོང་བཏང་ཨིན་མོལ་ཏེ་ང་ཏང་བློ་ཁེལ་སལ་ཏེ་ནོག། དེ་ཕི་ཡ་ངས་རྒྱ་གར་རི་ནང་བློན་ཨ་མིད་ཤཱ་སྐུ་མདུན་ལ་ང་ཏང་ལ་དྭགས་སི་མི་མང་སི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། དེ་ནེ་ང་ཏང་རེ་བ་བོར་ཨིན། ཡོང་ཅེས་ས་ནེ་ཟླ་གཉིས་སི་ནང་ཁུལ་བ་དེ་ནེ་ཨི་ཀ་མི་ཊི་ནང་ང་ཏང་ཐུས་ཏེ་དེ་ནེ་ཅི་ཅི་ང་ཏང་སྲུང་སྐྱོབ་ཀུན་དག་ས་ཚུགས་པ་དགོས་ས་ང་ཏང་སིགས་ཤེ་ཌུལ་ནང་ལྟར་དེ་ནེ་ང་ཏང་རྒྱ་གར་རི་ང་ཏང་ཀོན་སི་ཊི་ཊུ་ཤན་ནི་ནང་བཞིན་དེ་ནེ་ང་ཏང་སྲུང་སྐྱོབ་ཀུན་ང་ཏང་ཐོབ་ཅེས་ནན་ཏན་ཅོ་ཅེས་ཨིན་ནོག། དེ་ཕི་ཡ་ངའི་བསམ་པ་རག་དེ་རིང་ཞག་པོ་དེ་ནེ་ང་ཏང་ཚང་མའི་ཕི་ཡ་མ་ཁག་ཅན་ཅིག་གྱུར་ཏེ་ནོག། དེ་ང་ཏང་ལ་དྭགས་པ་ཚང་མའི་ཕྱོགས་ནེ་ང་ཏང་ཕྱོགས་ཞུས་ཏེ་དེ་ནེ་ང་ཏང་ནང་བློན་ཨ་མིད་ཤཱ་སྐུ་མདུན་དེ་ནེ་པྲའིམ་མི་ནིས་ཊར་ནརེན་དྲ་མོ་དི་སྐུ་མདུན་ལ་ང་ཏང་སྙིང་ཐག་པ་ནེ་ཐུགས་རྗེ་ཆེ་བཀྲ་ཤིས་བདེ་ལེགས་བུམ་པ་རིག་ཞུ་ཨིན་ང་ཏང་།